ଅଟୋରେ ବୋହିକି ନେବାକୁ ପଡୁଛି ସାର୍, ନହେଲେ ସିରିୟସ୍ ପେସେଣ୍ଟ କେମିତି ଯିବ? ରାସ୍ତାଘାଟ କିଛି ସୁବିଧା ନାହିଁ, କରେଣ୍ଟ ଫରେଣ୍ଟ କିଛି ସୁବିଧା ନାହିଁ। ଛୋଟିଆ ଛୁଆମାନେ ପଢ଼ବାର୍ ଲାଗତି ହେଲେ ବୋଲେ ସୋଲାର ବ୍ୟାଟେରୀରେ କେତେ ଆଡଜଷ୍ଟ ନେ ପାଠ ସାଠ ପଢ଼ଉଛୁ। ସେଣ୍ଟର ନାଇଁ, କିଛି ନାଇଁ, କି ଅଙ୍ଗନବାଡ଼ି କିଛି ସୁବିଧା ବି ନାଇଁ ଏ ଗାଁରେ। ରାସ୍ତାଘାଟ ନାଇଁ, କିଛି ନାଇଁ। କେନେ ଯିବାକେ ହଉଛେ ତ ବର୍ଷା ମାସରେ ଯଦି କିଏ ସିରିୟସ୍ ହେଇଗଲା ବୋଲେ ତ ଖଟରେ ବାଧ୍ୟ ବୋହିବାକେ, ବୋହି କରି ନେବାକେ ପଡୁଛେ। ରାସ୍ତା ନଥିବାରୁ ଗାଡ଼ି ଫାଡ଼ି କିଛି ଆସୁନାହିଁ, ଆମ୍ବୁଲାନ୍ସ ଆସୁନାହିଁ, କିଛି ନାହିଁ। ତମେ ଏବେ ସରକାରକେ କାଣା ଜଣାବାର ଲାଗି ଚାହୁଁଛ? ସରକାରରୁ କାଣା ଆଶା ରଖିଛ? ସରକାରରୁ ଏତ୍କି ଆଶା ରଖିଛୁ ଯେ ଆମର ପିଲା ଛୁଆ ମାନଙ୍କର ଲାଗତି କରେଣ୍ଟର ସୁବିଧା ଟିକେ ଦେବେ, ତାପରେ ବାଟରେ ଚାଲବା ବୁଲା କରିବା ପାଇଁ କି କିଏ ଯଦି ସିରିୟସ୍ ହେଲେ ସିରିୟସ୍ ଲୋକର ପାଇଁ ଗାଡ଼ି ଟିକେ ଆସିବା ପାଇଁ ସୁବିଧା, ରାସ୍ତା ସୁବିଧା ଟିକେ ମାଗୁଛୁ, ଆର୍ କିଛି ନାହିଁ। ତାପରେ କରେଣ୍ଟ ନିହାତି ଆମକେ ଦରକାର, ଆମର ପିଲା ଛୁଆ ମାନଙ୍କର ଭବିଷ୍ୟତ ଲାଗି। କେନ୍ ଗାଁ? ମୁଣ୍ଡରେସ୍। କେନ୍ ପଞ୍ଚାୟତ ଯାଉଛେ? ଆମପଦର। ଏଠୁ ତମର ଠାନେ ଯେନ୍ ଏଇ କରେଣ୍ଟ ବିଷୟରେ ଆପଣ କାଣା ମାନେ କହିବେ? କରେଣ୍ଟ ତ କେତେ ଦାବି ପତର କଲୁ ନା, କରେଣ୍ଟ ଆଇବା ବୋଲୁଛନ୍, ନାଇଁ ଆଇବାର। ରାସ୍ତା ପାଇଁ ବି କେତେ ଦାବି ପତର କରାହେଲା ନା, ଦୁଇ ତିନି ଥର ମିଡିୟମ ଫିଡିୟମ ବି ଆସଲେ ନା, ସେମାନେ ହେବା ବୋଲି କରି କହି କରି ଯାଉଛନ୍, ତ କିଛି ରାସ୍ତାଘାଟର ସୁବିଧା ହେବାର ନାଇଁ। ଏଇଠି ତ ଆମେ ତ ବାରମ୍ବାର ତମର ଏଇ ଗାଁ ଲାଗି କରେଣ୍ଟ ଆର୍ ରାସ୍ତାର ଲାଗି ଆମେ ଦୁଇ ତିନି ଥର ବି ନ୍ୟୁଜ୍ କରି ସାରିଲୁ ନା, ତଥାପି ତମର ସରପଞ୍ଚ ବି ମାନେ ଲିଖିତ ମାଧ୍ୟମରେ ଦେଇଥିଲେ, ଆଜି ପର୍ଯ୍ୟନ୍ତ କାଣା ମାନେ? ସରପଞ୍ଚ ବି ହେନ୍ତି କରି ଲେଖି କରିଦେଲା ନା। ତାପରେ ଗାଁ ବାଲା ମାନେ ଆମେ କରେଣ୍ଟର ଲାଗି, ରାସ୍ତାର ଲାଗି ବ୍ଲକକେ ବି ଗଲୁ ନା, ବ୍ଲକକେ ଗଲା ପରେ ନାଇଁ ହେଇଯିବା ବୋଲି କରି କହିଲେ, ସେମାନେ ବି କହିଲେ। ତାପରେ କିଛି ବି ହେବାର ନାଇଁ, କରେଣ୍ଟ ସୁବିଧା ବି ହେବାର ନାଇଁ କି ରାସ୍ତା ସୁବିଧା ବି ହେବାର ନାଇଁ, କିଛି ବି ହେବାର ନାଇଁ। ମାନେ ଏବେ କାଣା ଚାହୁଁଛ? ସରକାର ଠାନୁ କାଣା ଚାହୁଁଛ? ରାଜରାସ୍ତା ଗୁଲେଇ କରି ମାନେ ସଂଗ୍ରାମ କରବ ରାସ୍ତା ଆରି କରେଣ୍ଟର ଲାଗି ନା ଆଉ କାଣା ଚାହୁଁଛ? ରାସ୍ତା କରେଣ୍ଟର ଲାଗି ତ ଚାହୁଁଛୁ। ଗୁଟେ ଥରେ ବି କରେଣ୍ଟ ବାଲା ମାନେ ଆଇଲେ ଆରୁ ନାଇଁ ହେଇଯିବା, ଏଟା କରେଣ୍ଟ ଆସବା ବୋଲି କରି କହିଲେ, ପଲେଇଲେ ସେମାନେ କେନେ ଶୁଇଲେ। ଏବେ କାଣା ଚାହୁଁଛନ୍ ସ୍ପେସିଆଲି ବୋଲେ, କେନ୍ଟା ଏବେ ଚାହୁଁଛନ୍? କେନ୍ ଜିନିଷ ଆପଣ ମାନକେ ଜରୁରୀ ହଉଛେ? ମୁଖ୍ୟ ଜିନିଷ ବୋଲେ କରେଣ୍ଟ ଆରୁ ରାସ୍ତା। ଥୁଆମୂଳ ରାମପୁର ବ୍ଲକରୁ ବାଲେଶ୍ୱର ନାୟକ।